ܒܪܟ ܪܡܫܐ، ܐܚܘܢܢ̈ܐ ܘܐܚܘ̈ܬܐ، ܥܠܝܡ̈ܐ ܘܥܠܝܡ̈ܬܐ ܡܝܩܪ̈ܐ، ܒܫܡܐ ܕܘ ܚܘܝܕܐ ܐܬܘܪܝܐ ܕܝ ܥܠܝܡܘܬܐ ܕܐܪܝܬܝ ܡܣܥܝܬܐ، ܟܐܡܝܢܐ ܠܟܠܝܟܘ ܒܫܝܢܐ ܘܒܫܠܡܐ ܐܬܘܬܘ ܠܘ ܚܕ ܓܢܐ. ܚܕܝܪ̈ܐ ܡܝܩܪ̈ܐ، ܟܒܥܝܢܐ ܡܕܥܝܢܢܟܘ ܕܐܕܠܠܝܐ ܐܘ ܚܕ ܓܢܐ ܕܘ ܚܝܠ ܘܠܝ ܡܥܕܢܘܬܐ ܕܘ ܥܡܝܕܢ ܒܘ ܐܬܪܝܐ. ܐܙܘܙ̈ܐ ܕܓܠܬܡܝ ܐܕܝܘܡܐ، ܡܘ ܥܒܪܐ، ܡܘ ܡܘܟܠܐ ܘܡܘ ܫܬܝܐ، ܟܬܡܝܩܕܡܝ ܠܘ ܫܘܬܐܣܐ Save Our Souls. So. Guten Abend, meine Damen und Herren. Ich bedanke mich erstmal im Namen von Made in Berlin für das zahlreiche Erscheinen und Unterstützung, die wir von euch widerfahren haben. Im Rahmen der offiziellen Eröffnung haben wir eine Spendenaktion mit Sonja Ergin durchgeführt. Ich bedanke mich auch hiermit erstmal bei Sonja Ergin. Insgesamt sind bei der Spendenaktion 1111 Euro zusammengekommen, die wir durch unsere Spender dann zusammenbekommen haben. Nochmal ein Dank an alle, die bei uns waren und uns zahlreich unterstützt haben. Das war's von meiner Seite. ܟܐܡܝܢܢܐ ܩܐ ܚܪܬܐ ܬܘܪܝ ܣܓܝ ܠܝ ܕܘܟܢܐ ܕܘܢܐ Made in Berlin. ܚܕܝܪ̈ܐ ܡܝܩܪ̈ܐ، ܟܒܥܝܢܐ ܕܒܝܢܐ ܐܘ ܥܕܐ ܐܝ ܡܠܬܐ ܠܘ ܡܫܬܐܠܢܐ ܕܘ ܚܘܝܕܐ ܕܐܠܡܢܝܐ، ܘܡܐܟܐ ܟܐܡܝܢܐ ܐܘ ܥܕܐ ܦܩܘܕ ܠܡܝܩܪܐ ܚܢܐ ܪܘܡܝ، ܚܫܟܬܐ. ܐܚܘ̈ܬܐ ܘܐܚܘܢܢ̈ܐ، ܥܠܝܡ̈ܐ ܥܠܝܡ̈ܬܐ، ܟܒܥܝܢܐ ܒܠܠܝܘܬܐ ܗܘܟܐ ܕܡܚܘܝܢܐ ܐܚܢܐ ܕܟܬܢܐ ܚܕ ܓܘܫܡܐ. ܡܘܟܐ ܐܘܠܨܝܐ ܝܘ ܓܠܒܐ ܕܡܫܬܪܟܝܢܐ ܒܠܠܝܘܬܐ ܚܕ ܝܘܡܐ، ܒܘ ܡܘܟܠܝܕܢ، ܒܘ ܫܬܝܝܕܢ، ܘܒܘ ܫܟܝܥܘܬܐ ܕܟܬܢܐ ܗܪܟܐ ܚܕܝܪ̈ܐ ܒܡܥܕܪܢܘܬܐ ܠܫܢ ܐܢܐ ܐܚܘܢܢ̈ܐ، ܐܢܐ ܐܚܘ̈ܬܐ ܕܝܕܢ ܕܟܬܢܐ ܒܘ ܐܬܪܐ ܕܡܛܠܗ ܡܥܕܪܢܘܬܐ. ܡܘܟܐ ܐܘ ܡܕܐ ܕܣܡܠܗ ܠܘ ܚܘܝܕܐ ܕܝ ܥܠܝܡܘܬܐ ܕܘܪܝܬܝ ܡܣܥܝܬܐ، ܡܕܐ ܓܠܒܐ ܫܦܝܪܐ ܝܘ، ܡܕܐ ܓܠܒܐ ܕܟܐ ܡܢܦܥ ܠܘ ܥܡܝܕܢ، ܘܓܠܙܡܠܗ ܥܘܕܪܢܐ، ܓܠܙܡܠܗ ܢܩܘܫܟܬܐ ܬܘܕܝ ܣܓܝ، ܥܠܝܡܐ ܥܠܝܡܬܐ ܕܘ ܚܘܝܕܐ، ܘܥܡܝܐ ܐܝ ܣܘܚܬܐ Save Our Souls. ܐܚܢܐ ܟܒܥܝܢܐ ܡܥܝܫܝܢܐ ܐܘ ܪܓܫܐ ܕܐܚܢܐ. Wir müssen wir bleiben. Wir müssen was dafür tun, damit das Wir weiterlebt, damit die Assyrer weiterleben. ܡܘܟܐ ܓܠܙܡ ܡܥܝܫܝܢܐ ܐܝ ܡܪܕܘܬܐ، ܐܝ ܐܝܬܘܬܐ، ܐܘ ܓܘܫܡܐ، ܐܘ ܐܬܪܐ ܕܐܢܐ ܐܒܗܬܝܕܢ ܕܝܠܢܐܝܬ ܒܘ ܥܦܪܐ ܕܢܝܢܘܐ. ܦܨܝܚܐ ܝܢܐ ܓܠܒܐ ܕܟܐܬܐ ܥܠܝܡܐ ܥܠܝܡܬܐ ܕܟܐ ܡܫܬܥܢ ܬܫܬܐ ܥܢܝܐ ܕܘ sport، ܕܘ volleyball، ܟܐ ܠܬܡܝ ܡܕܐ ܕܟܐܬܐ ܡܫܚܠܦܐ، ܟܣܝܡܝ ܡܕܐ ܠܘ ܓܘܫܡܬܐ ܘܠܝ ܪܘܚܬܐ، ܟܐ ܚܘܠܩܝ ܚܒܪܘܬܐ ܥܡ ܚܕܕܐ، ܘܥܠܘ ܕܪܒܢܐ ܕܟܐ ܡܥܘܢܝ ܚܕܕܐ، ܐܘ ܓܘܫܡܐ ܕܐܚܢܐ ܕܩܘܐ ܙܬܪ. ܡܘܟܐ ܟܒܥܝܢܐ ܡܢܟܘ ܥܠܝܡܐ، ܐܦܠ ܚܘܢܢܝ ܡܕܘܐ ܡܢܗ. ܒܣ ܝܕܥܘ، ܟܬܟܘ ܥܡܐ ܒܘ ܐܬܪܐ، ܟܬܟܘ ܢܫ̈ܐ ܒܘ ܐܬܪܐ، ܟܬܐ ܣܒܪܐ ܐܦܟܘ، ܟܐ ܢܛܪܝ ܠܝ ܡܥܕܪܢܘܬܬܟܘ. ܡܘܟܐ ܟܐ ܛܠܒܝܢܐ ܡܢܟܘ، ܡܕܘܡܘ ܕܡܥܝܫܝܬܘ ܐܘ ܪܓܫܐ ܕܐܚܢܐ. Wir müssen das Wir weiterleben lassen. Deshalb bitten wir euch, vergesst eure Brüder und Schwestern nicht in der Heimat. Die zählen auf eure Unterstützung und wir als Zentralverband der Assyrer zählen weiterhin auf eure Unterstützung unserer Brüder und Schwestern. In diesem Sinne, Einen schönen Abend wünschen wir euch allen mit dem beliebten Sänger Sargon Gabriel und Babylonia. ܪܡܫܐ ܛܒܐ. ܟܡܝܢܐ ܬܘܕܝ ܣܓܝ ܠܡܝܩܪܐ ܚܢܐ ܪܘܡܐ ܘܠܝ ܡܠܬܝܕܐ ܐܝܩܘܝܬܐ. ܘܐܘܥܕܐ ܥܡ ܟܫܟܦܬܟܘܢ ܟܡܝܢܐ ܦܩܘܕ ܠܥܠܝܡܝܕܢ ܕܘ ܦܘܠܟܠܘܪ ܕܓܘܬܣܠܘ. ܟܫܟܦܐ. ܚܕܝܪ̈ܐ ܡܝܩܪ̈ܐ، ܟܘܫ ܟܦܐ ܪܒܐ ܠܐܝܓܘܕܐ ܕܢܝܢܘܐ ܕܚܘܕܪܐ ܐܬܪܝܐ ܕܒܝܬ ܢܗܪܝܢ Gütersloh. ܟܫܝܪܘܬܐ. ܚܒܝܒ̈ܐ ܡܝܩܪ̈ܐ، ܟܡܢܐ ܟܠܢܐ ܠܗܝܩܘܝܢܐ ܘܟܢܛܪܝܢܐ ܠܘ ܙܡܪܐ ܕܘܠܗ ܠܝܘܡ. ܗܘܝܠܗ 45 ܐܫܢ̈ܐ ܒܘ ܚܩܠܐ ܕܝ ܡܘܙܝܟ، ܘܝܕܝܥܝܐ ܠܙܡܝܪ̈ܬܐ ܕܘ ܪܩܕܐ. ܡܢ ܠܐ ܟܕܥ ܥܠ ܙܡܝܪ̈ܬܝܕܗ؟ ܘܝ ܘܝ ܡܢܟ ܝܐ ܡܘܚܒܬܐ، ܦܪܕܝܣܐ، ܨܠܬܐ، ܦܪܣܢܐ. ܐ ܙܡܝܪ̈ܬܝܕܗ ܠܐ ܟܬܝܡܝ. ܘܥܕܐ ܥܡ ܟܘܫ ܟܦܬܟܘܢ ܟܩܪܝܢܐ ܠܘ ܡܠܟܐ ܕܝ ܙܡܪܬܐ ܐܬܘܪܝܬܐ، ܣܪܓܢ ܓܒܪܝܐܝܠ. Thank you, ܒܣܝܡܐ ܪܒܐ، ܡܫܘܚܐ ܒܫܝܢܐ ܟܠܘܟܘܢ. ܐܬܝܐ ܒܝܘܟܘܢ، ܚܕ ܪܡܫܐ ܒܣܝܡܐ، ܬܘܕܝ ܐܣܓܝ. ܗܠܒܬ ܐܚܢܢ ܐܕܝܘܡ ܓܡܥܚ ܠܐܟܐ، ܠܝܬܢ ܐܬܘܪ̈ܝܐ، ܣܘܪ̈ܝܢܝܐ، ܟܠܕܝܢܝܐ، ܝܘܚ ܟܠܢ ܚܕ ܢܫܐ. Chaldean, Assyrian, Syrian is one nation. One nation. Thank you and enjoy. ܦܪ̈ܓܢܐ ܪ̈ܚܝܡܐ، ܒܫܝܢܐ ܘܒܫܠܡܐ ܐܬܝܬܘ ܐܕܝܘܡ ܠܬܚܪܙܬܐ ܚܕܬܐ ܥܡܝܢܐ. ܐܕܝܘܡ ܟܠܢ ܗܪܟܐ ܒܡܕܝܢܬܐ ܕܦܕܪܒܘܪܢ ܒܐܬܪܐ ܕܐܠܡܢܝܐ، ܘܚܘܝܕܐ ܕܥܠܝܡ̈ܐ ܕܐܘܪܝܬܝ ܡܨܥܝܬܐ ܡܬܟܣܠܐ ܗܘܝܐ ܘܠܠܝܢܐ. ܟܠ ܫܢܬܐ ܟܡܝܣܡ ܐܘܚܐ ܓܢܗ، ܒܣ ܐܝ ܫܢܬܐ ܐܬܐ ܣܝܡ، ܟܘܕܥܝܢܐ ܠܗ ܒܝܢܐ ܟܠܝܢܐ ܬܒܝܪܐ ܥܠ ܐܘܥܐ ܡܝܕܢ ܒܥܘܪܩ ܘܒܣܘܪܝܐ، ܒܣ ܐܙܘܙ̈ܐ ܟܠܗ ܕܢܦܩܝ ܡܘ ܝܘܡܢ̈ܐ، ܓܙܢܐ ܡܥܕܪܢܘܬܐ ܠܘ ܐܬܪܐ ܕܥܘܪܩ ܘܠܣܘܪܝܐ، ܥܠ ܐܘ ܕܪܒܐ ܕSave Our Souls. Save Our Souls، ܓܘܕܐ ܚܕܬܐ ܝܘ ܕܣܝܡܘ ܡܝ ܥܠܝܡ̈ܐ ܕܐܠܡܢܝܐ ܟܠܗ، ܘܥܠ ܐܘ ܕܪܒܐ ܗܘ ܟܡܫܕܪܝܢܐ ܐܙܘܙ̈ܐ ܠܘ ܐܘܥܐ ܡܝܕܢ ܕܘ ܐܬܪܐ، ܘܟܛܠܒܝܢܐ ܡܢܝܟܘ ܟܠܝܟܘ ܕܡܥܕܪܝܬܘ ܠܢ ܘܕܡܫܕܪܝܬܘ ܐܙܘܙ̈ܐ ܥܠ ܐܘ ܟܘܢܬܐ ܕSave Our Souls، ܐܘܥܕܐ ܟܡܚܘܝܢܐ ܐܝ ܟܘܢܬܐ ܢܘܡܐ ܥܠ ܐܝ ܫܫܐ. ܟܛܠܒܝܢܐ ܠܟܘ ܠܠܝܐ ܒܣܝܡܐ ܥܡܝܢܐ ܥܡ ܙܡܘܪܝܕܢ ܐܡܝܩܪܐ ܐܝ ܒܒܝܠܘܢܝܐ ܕܟܕ ܝܘ ܡܘ ܐܬܪܐ ܕܐܠܡܢܝܐ، ܘܙܡܘܪܝܕܢ ܐܡܝܩܪܐ ܣܪܓܘܢ ܓܒܪܝܐܝܠ. ܬܘܕܝ ܣܓܝ. ܦܪ̈ܓܢܐ ܡܝܩܪ̈ܐ، ܐܘܥܕܐ ܟܠܐ ܥܡܝ ܐܘ ܥܠܝܡܐ ܐܘ ܦܛܪܘܣ ܐܦܪܝܡ ܒܪܨܘܡ. ܒܫܝܢܐ ܐܝܒܘܟ ܦܛܪܘܣ. ܫܠܡܐ ܘܒܪܝܟ ܪܡܫܐ. ܦܛܪܘܣ، ܟܕܥܢܐ ܒܘ ܚܘܝܕܐ ܗܬ، ܒܣ ܟܕܥܢܐ ܣܐ ܟܬܠܟ ܘܠܝܬܐ ܪܒܬܐ ܥܡ Save Our Souls. ܣܡܟܘ ܐܝ ܓܘܕܬܐ، ܡܢ ܟܬ ܗܘܐ ܠܗ ܐܘ ܪܢܝܢܐ ܕܣܝܡܘܬܘ ܐܝ ܓܘܕܬܐ؟ ܐܝ ܓܘܕܬܐ ܡܫܬܣܠܢ ܡܘ ܓܒܐ ܕIOM، ܗܘܝ ܠܗ ܐܘ ܪܢܝܢܐ، ܐܒܥܝܢܐ ܡܫܬܣܝܢܐ ܫܘܬܐܣܐ ܕܝ ܥܠܝܡܘܬܐ ܟܬ ܝܘ ܚܠܝܛܐ ܒܢܫ ܡܢ̈ܐ ܘܕܥܡܐ ܣܢܐ، ܝܥܢܝ ܟܬܠܢ ܥܠܝܡ̈ܐ ܐܬܘܪ̈ܝܐ، ܐܪܡܝ̈ܐ، ܟܠܕܝ̈ܐ، ܐܪܡܢܝ̈ܐ ܣܬܢܐ، ܟܠܗ ܟܦܘܠܚܝ ܠܚܕ ܢܝܫܐ، ܐܘ ܘܙܒܢܐ ܚܕܬܐ ܣܬܐ ܗܘܝ ܠܢ ܢܝܫܐ ܚܕܬܐ. ܘܡܐܝܡܐ ܗܘܟܐ ܡܫܬܣܘ ܐܝ ܓܘܕܬܐ؟ ܒܝܪܚܐ ܕܬܪܝ ܗܘܝ ܠܢ ܡܫܪܝܬܐ، ܣܡܘܐ ܠܢ ܡܝ ܒܦܢܝܬܐ ܕܒܝܣܒܕܢ، ܠܬܡܝ ܗܘܝ ܐܝܢܩܠܝܐ تقريبا 30 ܥܠܝܡ̈ܐ، ܥܠܝܡܘܬܐ، ܘܐܝܢܩܠܝܐ ܗܘܝ ܠܢ ܐܘ ܪܢܝܐ ܟܒܥܝܢܐ ܡܘܕܥܝܢܐ ܐܘ ܥܡܐ ܢܘܟܪܝܐ ܟܬ ܝܘ ܗܪܟܐ ܒܐܠܡܢܝܐ ܕܝܠܢܝܐ، ܥܠ ܐܘ ܩܛܠ ܥܡܐ ܕܗܘܝ ܒܘ ܣܝܦܐ ܥܠܝܢܐ. ܘܠܐ ܒܣ ܬܡܝܢܐ ܐܘ ܥܡܐ ܟܥܝܫ ܗܪܟܐ، 10 ܡܝܠܐ، 10 ܝܘܡܐ، 10 ܚܙܘܐ، ܐܝ ܦܘܠܝܛܝܩܐ، ܐܒܥܝܢܐ ܟܠܗ ܡܚܣܝܢܐ ܒܘ ܫܘܠܢܐ. ܐܘܟܝ. ܘܡܫܟܠ ܐܘܥܕܐ ܟܡܠܬܡܝܬܘ ܙܘܙ̈ܐ ܘܢܩܘܬܐ ܣܐ ܟܕܥܢܐ ܟܡܫܕܪܝܬܘ ܓܘܠܐ ܠܘ ܐܬܪܐ، ܥܠ ܐܝܢܐ ܕܪܒܐ ܡܫܟܠ ܟܡܫܕܪܝܬܘ ܐܡܝܕܘܢܢ̈ܐ ܠܘ ܐܬܪܐ؟ ܗܣܐ ܚܦܝܛܘܬܐ ܚܣܬܐ ܝܘ، ܡܝܕܐ ܐܚܢܢ ܡܫܬܐܣܬܢ ܥܠ ܐܘ ܫܘܠܐ ܕܘ ܣܝܦܐ ܟܘ ܫܬܐ ܩܘܠܒܝܢܐ ܕ100 ܐܫܢ̈ܐ، ܐܠܐ ܚܙܐ ܠܢ ܗܘܝ ܐܘ ܚܕܐ ܣܢܝܩܘܬܐ ܓܠܒܐ ܪܒܬܐ ܒܝܢ ܐܘ ܥܡܝܕܢ ܡܢ ܓܘܪܐ، ܒܘ ܐܬܪܐ ܕܣܘܪܝܐ ܘܒܘ ܥܝܪܩ، ܟܘ ܩܛܠ ܥܡܐ، ܟܘ ܩܘܠܐ ܕܐ ܥܝܢܬܢܐ، ܘܡܠܢ ܠܐܙܡ ܡܓܒܘܪ ܐܘ ܚܕܐ ܕܣܝܡܝܢܐ ܐܘ ܡܝܕܢܐ. ܡܘ ܡܝܕܢܐ، ܡܠܢ ܓܡܠܬܡܝܢܐ ܙܘܙ̈ܐ، ܓܡܫܕܪܝܢܐ ܠܘ ܐܬܪܐ، ܠܫܢ ܟܝܒܢ ܐ ܓܠܘܝܐ، ܡܥܘܢܝܢܐ ܐ ܓܠܘܝܐ ܟܘܢ ܬܡܐ، ܐܘ ܚܕܐ ܗܘܝ ܠܢ ܬܪܡܝܬܐ ܚܣܬܐ، ܡܠܬܡܠܢ ܓܘܠܐ ܒܐܠܡܢܝܐ ܟܠܗ، ܚܨܬܐ ܒܘܝܢ ܣܬܢܐ، ܗܘܢ 36 ܕܘܟܘܬܐ، ܡܗܠܐ 10 ܝܘܡ̈ܐ، ܠܐ ܬܘܢܐ 10 ܝܘܡ̈ܐ ܣܬܢܐ، ܡܠܬܡܠܢ ܓܘܠܐ ܘܓܡܫܕܪܝܢܐ ܠܘ ܐܬܪܐ، ܡܥܕܪܝܢܐ ܐܘ ܥܡܝܕܢ ܘܐ ܓܠܘܝܐ ܐܚܪܢܐ ܣܬܐ ܬܡܐ. ܓܠܒܐ ܫܦܝܪܐ. ܘܝܥܢܝ ܐܘ ܢܝܫܐ ܠܐܝܟܐ ܟܒܥܝܬܘ ܡܛܝܬܘ ܒܓܘܕܬܐ ܚܬܐ ܕܣܝܡܠܟܘ؟ ܐܘ ܢܝܫܐ ܟܒܥܝܢܐ ܡܥܕܪܝܢܐ ܕܝܠܢܝܐ ܐܘ ܥܡܝܕܢ، ܟܘ ܕܡܝܢܐ ܒܣܢܝܩܘܬܐ ܕܡܘܟܠܐ، ܓܘܠܐ، ܕܪܡܢܐ، ܒܘ ܫܟܠܢܐ ܟܒܥܝܢܐ ܦܠܚܝܢܐ، ܗܢܝ ܐ ܕܘܣܬ ܩܡܝܐ ܝܘܢܐ ܕܣܡܠܢ ܗܠ ܐܘ ܚܕܐ، ܒܣ ܟܬܠܢ ܚܙܝܬܐ ܓܠܒܐ ܪܘܝܚܬܐ، ܟܒܥܝܢܐ ܡܛܝܢܐ ܗܝܫ ܢܝܫܐ ܥܠܝܬܪ، ܘܒܘ ܙܒܢܐ ܚܪܝܐ ܚܙܐ ܠܢ ܐܝ ܥܠܝܡܘܬܐ ܘܥܡܐ ܒܚܨܝܢܝܐ ܘܡܚܙ ܟܘܣܐ ܓܙܘܝܕ ܣܬܐ ܕܡܝܢܐ ܐܝ ܡܥܕܪܢܘܬܐ ܒܝܢ ܐܘ ܥܡܝܕܢ ܣܬܐ ܠܘ ܦܘܠܚܢܝܕܢ. ܓܠܒܐ ܫܦܝܪܐ ܦܛܪܘܣ، ܟܛܠܒܢܟܘ ܚܝܠܐ ܪܒܐ ܘܒܘ ܙܒܢܐ ܕܥܬܝܕ، ܘܬܘܕܝ ܐܠܘܟ ܕܟܬܬ ܐܕܝܘܡ ܥܡܝܢܐ. ܬܘܕܝ ܓܠܒܐ ܠܝ ܡܩܒܠܢܘܬܘܟ، ܟܒܥܝܢܐ ܫܠܡܐ ܓܠܒܐ ܘܟܬܠܝ ܒܘܥܘܬܐ ܟܪܝܣܬܘܣ ܣܬܐ ܠܘ ܥܡܝܕܢ، ܡܥܕܪܘ ܟܠ ܫܘܬܐܣܐ ܟܒܚ ܡܥܘܢ ܐܘ ܥܡܝܕܢ، ܠܐ ܦܝܫܝܬܘ ܗܕܐ ܣܬܐ ܒܒܘܬܐ، ܐܝܢܐ ܕܘܢ ܐܡܟܢ̈ܐ ܘܬܪܡܝܬܐ ܚܕܢܝ، ܡܥܕܪܘ. ܐܝܢܐ ܩܬܘ ܡܥܕܪܝܬܘ ܠܢ، ܐܚܢܢ ܣܬܐ ܟܝܒܢ ܡܥܕܪܝܢܐ ܐܘ ܥܡܝܕܢ ܟܘ ܒܘ ܐܬܪܐ. ܐܘܟܝ، ܟܡܬܝܩܢܢܐ ܟܠܝܢܐ ܥܡܝܟܘܢ ܦܛܪܘܣ، ܟܛܠܒܠܘܟ ܠܠܝܐ ܒܣܝܡܐ. ܬܘܕܝ ܐܠܟ ܣܬܢܐ، ܦܘܫ ܡܫܠܡܐ. ܬܘܕܝ. ܦܪ̈ܓܢܐ ܡܝܩܪ̈ܐ، ܐܘ ܚܕܐ ܟܠܐ ܥܡܝ ܐܘ ܚܢܐ ܪܘܡܐ ܐܘ ܡܫܬܐܠܢܐ ܕܘ ܚܘܝܕܐ ܐܬܘܪܝܐ ܕܐܠܡܢܝܐ. ܒܫܝܢܐ ܚܢܐ؟ ܒܫܝܢܐ، ܬܘܕܝ. ܚܢܐ، ܟܬܠܘܟ ܐܣܝܪܘܬܐ ܥܡ ܐܘ ܥܡܝܕܢ ܕܘ ܐܬܪܐ ܒܝܘܡܢܝ، ܟܕܥܝܢܐ ܓܠܒܐ ܒܥܣܩܘܬܢܐ. ܐܘ ܚܘܝܕܐ ܐܬܘܪܝܐ ܕܟܬܢܢܐ ܡܫܬܐܠܢܝܕܐ ܟܬܠܗ ܐܣܘܪܐ ܒܝܘܡܬܢܝ. ܕܝܠܢܐܝܬ ܥܡ ܐ ܣܝܥܬܐ ܕܟܬܢܐ Assyrian Aid Society، ܥܡ ܐܘ ܙܘܥܐ، ܥܡ ܟܦܢܝ، ܟܬܠܢ ܐܣܘܪܐ ܟܘ ܡܕܝܢܬ ܛܝܒܐ ܡܢܗ، ܡܢ ܟܘ ܡܢ ܠܟܘ ܒܘ ܐܬܪܐ. ܐܣܘܪܐ ܟܬܠܢ. ܓܠܒܐ ܫܦܝܪܐ. ܡܢ ܟܘܠܗ ܐܘ ܚܕܐ ܬܡܐ ܡܪܐ، ܟܕܥܝܢܐ ܟܠܗ ܢܦܝܩܝ ܡܘܫܠܘܐ ܕܢܝܢܘܐ، ܡܢ ܟܘܠܗ ܡܪܐ ܬܡܐ؟ ܒܩܡܝܬܐ ܟܕܡܪܠܝ ܐ ܣܝܥܬܐ ܕܘ ܥܘܕܪܢܐ ܟܢܦܩܝ ܡܪܐ ܠܘ ܥܡܐ. Assyrian Aid Society، ܣܝܥܬܐ ܕܥܘܕܪܢܐ، ܟܝܬܘ ܟܦܢܝ، ܟܝܬܘ ܐ ܥܕܬܘܬܐ، ܟܝܬܘ ܐܘ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܐܘ ܓܒܐ ܐܬܘܪܢܝܐ. ܐ ܫܘܬܐܣܝܕܢ ܟܠܗ ܟܢܦܩܝ ܡܪܐ ܠܘ ܥܡܬܐ. ܝܥܢܝ ܟܡܐ ܕܟܝܬ ܡܢܝܢܐ ܐܘ ܥܡܝܕܢ ܩܕܪ ܕܥܪ ܠܘ ܫܠܘܐ ܕܢܝܢܘܐ، ܕܥܪ ܠܒܐ ܬܝܕܐ؟ ܗܢܘ ܣܒܪܝܕܢ ܝܘ، ܘܟܬܠܢ ܣܒܪܐ ܥܠ ܩܪܝܒܐ ܒܝܪܚܐ ܕܩܡܘܬܝܢܐ. ܬܡܐ ܐܝ ܕܝܡܘܩܪܛܝܘܬܐ، ܐܝ ܢܫܘܬܐ ܡܝܕܐ ܙܘܟܘܬܐ ܥܠ ܐܝ ܡܫܠܡܢܘܬܐ ܩܫܝܬܐ، ܐܘ ܥܡܝܕܢ ܩܕܪ ܕܥܪ ܠܩܪܝܒܘܬܝܕܐ ܟܠܗ. ܗܢܐ ܡܢܗ ܕܥܝܪܢܐ ܒܣ ܠܐ ܟܠܗ. ܐܘܟܝ. ܘܝܥܢܝ ܟܡܐ ܕܟܬܠܢ chance، ܝܥܢܝ ܟܝܒܢ ܗܘܝܠܢ ܫܟܐ ܠܘ ܒܒܐ ܕܡܝܢܐ ܕܥܪ ܐܘ ܐܬܪܝܕܢ ܕܝܣܐ؟ ܒܘ ܣܒܪܐ ܟܘ ܥܝܫܝܢܐ، ܒܘ ܣܒܪܐ ܝܘܡܐ ܒܝܘܡܐ ܟܘ ܡܫܦܥܝܢܐ، ܟܘ ܡܫܝܠܝܢܐ، ܘܟܘ ܦܠܚܝܢܐ ܠܫܢ ܠܘܟܐ، ܐܘ ܥܡܝܕܢ ܕܥܪ ܠܘ ܠܒܐ ܕܘ ܐܬܪܝܕܢ، ܠܘ ܠܒܐ ܕܐܫܘܪ، ܟܬܝܘ ܗܝ ܐܘ ܫܠܘܐ ܕܢܝܢܘܐ، ܘܐ ܩܪܝܒܘܬܐ ܬܡܐ ܢܐ ܩܗܪܬܐ ܕܥܡܪ̈ܐ ܕܡܡܠܘܝܐ ܥܡܐ ܐܬܘܪܝܐ ܣܘܪܝܝܐ ܟܠܕܝܐ، ܘܗܢܐ ܬܘܝܐ ܚܕ ܚܡܝܪܐ، ܚܕ ܬܘܐ ܐܘ ܠܒܐ ܕܘ ܐܬܪܝܕܢ ܕܝܪܘ ܢܐ ܩܗܪܬܐ ܕܢܦܩ ܡܝܕܐ ܡܢܗ، ܕܘܟܬܐ ܕܘ ܥܡܝܕܢ ܕܐܡܪ ܗܬܐ ܕܝܕܝܘ. ܐܢ ܫܐ ܐܠܗ ܗܘܝ ܚܘܠܡܢܐ ܕܝܕܢ ܫܪܠܐ ܚܢܐ، ܬܘܕܝ ܣܓܝ ܐܠܘܟ ܕܟܬܬ ܐܕܝܘܡ ܒܝܢܬܝܢܐ ܘܟܛܠܒܠܘܟ ܠܠܝܐ ܒܣܝܡܐ ܥܡܝܢܐ. ܬܘܕܝ ܣܓܝ ܐܠܘܟ ܣܬܐ، ܠܠܝܐ ܛܒܐ. ܚܙܘܝ ܪܚܝܡܐ، ܐܘ ܚܕܐ ܟܠܐ ܥܡܝ ܐܝ ܡܝܩܪܬܐ ܐܝ ܒܒܝܠܘܢܝܐ ܐܝ ܙܡܪܬܝܕܢ. ܒܫܝܢܐ ܐܝܒܟ ܒܒܝܠܘܢܝܐ. ܬܘܕܝ ܣܓܝ، ܒܫܝܢܐ ܐܝܒܝܟܘ ܣܬܢܐ. ܝܐ، ܐܕܝܘܡ ܠܫܢܝ ܚܓܐ ܟܬܠܗ ܕܝܠܘܝܬܐ ܡܬܠ ܡܘ ܥܡܝܕܢ ܕܟܘ ܚܘܝܐ ܐܘ ܚܕܐ ܥܣܩܘܬܐ ܒܘ ܐܬܪܐ ܕܣܘܪܝܐ ܘܕܘ ܥܝܪܩ. ܘܕܟܬܝܘ ܚܓܢܘ ܡܥܕܪܢܘܬܘ ܠܘ ܥܡܝܕܢ، ܠܫܢܝ ܠܝܬܘ ܥܠܬܘ، ܝܥܢܝ، ܕܡܘܦܬܟܪܢܘ ܓܠܒܐ ܒܘ ܡܝܕܢܘ، ܐܝܢܐ ܩܕ ܕܡܝܪ ܐܠܝ ܘܕܗܝܘ ܐܠܝ ܙܡܝܢܘܬܘ، ܡܪܠܝ ܡܢ ܟܠ ܦܪܘܣ، ܝܥܢܝ، ܠܐ ܟܒܥܠܐ ܫܘܠܘ. ܓܠܒܐ ܫܦܝܪܘ، ܘܡܢ ܪܚܫܐ ܟܬܠܟ ܒܘ ܝܘܡܢܘ، ܐܕܪ ܒܚܙܠܟ ܠܘ ܥܕܘ ܝܘܡܢܘ؟ ܓܠܒܐ ܚܠܝܘ، ܟܝܬܘ ܥܡܘ ܓܠܒܐ، ܡܫܐܠܠܗ، ܘܬܘܕܝܘܬܘ ܠܐ ܢܬܘܝܐ ܟܠܗ، ܠܐ ܡܛܝܒܐ ܟܠܝܐ. ܟܡܚܘܐ ܗܪܟܐ ܕܟܬܢܐ ܡܛܝܒܐ ܕܡܥܕܪܝ ܣܬܢܐ ܒܘ ܕܪܒܢܘ. ܘܥܡ ܙܡܘܪܘ ܡܝܩܪܘ ܣܪܓܘܢ ܓܒܪܝܐܝܠ، ܝܥܢܝ ܗܘܠ ܥܕܘ، ܘܡܘܙܘܓܘ ܓܠܒܐ ܒܣܝܡܘܝܘ، ܘܟܫܘܦܥܐ ܟܠ ܡܕܐ ܒܣܝܡܘܝܐ. ܬܘܕܝ ܣܓܝ ܒܒܝܠܘܢܝܐ ܕܟܬܬ ܒܝܢܘܬܢܐ، ܟܛܠܒܠܟ ܠܠܝܘ ܒܣܝܡܘ ܘܟܫܝܪܘܬܘ ܠܕܘ ܙܒܢܘ ܕܥܬܝܕ. ܬܘܕܝ ܣܓܝ، ܬܘܕܝ ܠܘ ܦܪܘܣ ܚܙܘܐ ܣܬܢܐ، ܘܟܫܘܪܘ ܐܠܝܟܘ، ܓܠܒܐ ܦܨܝܚܝܬܘܢ ܕܗܬ ܕܟܡܩܕܡܬ ܒܘ ܕܪܒܢܘ، ܒܘ ܦܪܘܣ ܚܙܘܐ، ܬܘܕܝ ܐܠܟ ܘܟܫܘܪܘ. ܬܘܕܝ ܣܓܝ ܒܒܠ. ܦܪ̈ܓܢܐ ܪ̈ܚܝܡܐ، ܐܘܥܕܘ ܟܠܐ ܐܥܡܝ ܘܡܫܬܝܠܢܘ ܕܘ ܚܘܕܪܐ ܐܬܘܪܝܐ ܕܒܝܬ ܢܗܪܝܢ ܓܘ ܬܣܠܘ ܥܙܝܙ ܙܝܬܘܢ. ܐܥܡܝ ܒܫܝܢܐ ܐܝܒܘܟ. ܬܘܕܝ. ܓܠܒܐ ܦܨܝܚܘܝܢܐ ܕܟܬܬ ܐܕܝܘܡܐ ܗܪܟܐ ܐܥܡܝܢܐ، ܐܕܪ ܒܚܙܠܘܟ ܗܘܠ ܥܕܘ ܝܘܡܢܘ؟ ܘܝܘܡܢܘ ܓܠܒܐ ܚܙܐܠܝ ܝܘܡܘ ܓܠܒܐ ܛܘܒܐ ܒܣܝܡܘ، ܦܨܝܚܘܬܘ ܕܝ ܥܠܝܡܘܬܘ. ܒܫܘܠܘ ܐܚܢܐ ܟܚܘܕܪܐ ܒܥܝܢܐ ܡܫܬܘܬܦܝܢܐ ܥܡ ܥܠܝܡܘܬܝܕܢ ܥܠ ܕܟܬܝܘ ܠܘ، ܝܥܢܝ، ܕܘܬܝܢܐ ܪܘܩܕܝܢܐ ܘܙܡܪܝܢܐ، ܒܣ ܥܠ ܕܟܬܘܐ ܚܓܘ ܠܝ ܡܥܕܪܢܘܬܘ ܠܘ ܐܬܪܐ ܕܢܐ ܒܘܬ ܕܘ ܥܡܝܕܢ ܠܝ ܫܠܘ ܕܢܝܢܘܐ، ܘܚܘܬ ܟܘܕܥܘܬܐ ܣܬܢܐ، ܝܥܢܝ، ܡܘܨܠ، ܢܝܢܘܐ ܕܚܠܝܘ ܡܘ ܥܡܝܕܢ، ܘܥܠ ܐܡܐ ܕܘܢܝܐ ܣܬܢܐ ܐܬܝܢܐ ܐܚܢܐ ܣܬܢܐ ܡܫܬܘܬܦܝܢܐ ܥܡܝܟܘ. ܝܥܢܝ ܟܡܬܝܩܢܐ ܕܘ ܥܡܝܕܢ ܕܩܕܪ ܕܥܪ ܠܘ ܒܝܬܝܬܐ، ܝܥܢܝ ܠܘ ܫܠܘ ܕܢܝܢܘܐ؟ ܐܘܢܐ ܒܫܘܠܘ، ܝܥܢܝ، ܐܝܢܐ ܩܕ ܚܕ ܚܘܪ ܦܘܠܝܛܝܟ ܕܒܪܝܬܐ ܐܕܪ ܒܟܘܒܪܡܘ، ܐܕܪ ܒܟܘܐ، ܐܘܢܐ ܟܘܚܘܙܢܘ ܐܚܢܐ ܚܘܪܘܢܐ ܢܘܩܘܨܐ ܟܬܠܢ ܒܒܪܝܬܘ. ܦܐ ܐܘܢܐ ܟܘܡܢܘ ܡܩܕ ܗܘܐ ܠܢ قوة ܒܘ ܐܬܪܘ، ܐܝܢܐ ܩܕ ܠܘ ܗܘܐ ܠܗ مصلحة ܐܥܡܝܢܐ، ܠܘ ܟܘܟܘܠܢ ܐܥܡܝܢܐ. ܦܐ ܗܬܐ ܟܘܡܚܘܝ ܣܬܐ ܐܕܝܘܡܐ ܡܩܐ ܒܪܝܬܘ ܫܪܪܬܘ ܐܥܡܝܢܐ. ܗܘܠ ܐܕܝܘܡܐ ܐܘ ܥܡܝܕܢ ܢܦܩ ܡܢ ܫܠܘ ܕܢܝܢܘܐ، ܒܣ ܠܘ ܟܘܫܡܥܝܢܐ ܩܘܠܐ ܕܒܪܝܬܘ، ܟܘܟܘܠܝܐ ܡܥܕܪܢܘܬܘ ܕܝܕܢ. ܟܘܠܙܡ ܐܚܢܐ ܐ ܓܒܝܕܢ، ܐ ܫܘܬܘܣܝܕܢ، ܟܠܝܢܐ ܗܘܝܢܐ ܚܝܠܘܚܐ، ܡܥܠܝܢܐ ܩܘܠܝܢܐ ܠܒܪܝܬܘ، ܕܒܪܝܬܘ ܕܣܬܢܐ ܕܚܫܘܐ ܠܢ ܚܫܘ. ܓܠܒܐ ܫܦܝܪܘ ܡܪܠܘܟ، ܗܘܚܐ ܟܠܘܙܡ ܠܢ ܚܝܠܘ ܪܒܘ. ܝܥܢܝ ܟܡܬܝܩܢܐ ܕܐܘ ܥܡܝܕܢ ܐܘܥܕܘ ܥܠ ܕܗܘܝ ܐܘ ܡܝܕܢܘ ܘܕܟܬܝܘ ܥܡܝܕܢ ܬܡܐ ܒܥܣܩܘܬܘ، ܩܘܕܪܝܢܐ ܗܘܝܢܐ ܚܝܠܘܚܐ ܗܪܟܐ ܒܘ ܐܬܪܐ ܕܐܘܪܝܦܝ. ܗܬܐ ܟܘܠܙܡ ܒܫܘܠܐ ܓܒܝܕܢ، ܐ ܫܘܬܘܣܝܕܢ ܘܥܕܬܝܕܢ ܟܠܝܢܐ ܗܘܝܢܐ ܚܝܠܘܚܐ ܥܡ ܚܕܘܬܐ ܚܕ ܐܕܝܘܡܐ ܡܥܠܝܢܐ ܩܘܠܝܢܐ ܒܘ ܚܓܢܘ ܕܐܬܢ ܓܠܒܐ ܕܐܬܝ ܥܠܝܡܘܬܘ، ܘܕܡܫܬܘܬܦܐ ܫܘܬܘܣܐ ܘܓܒܣܐ ܡܘ ܥܡܝܕܢ، ܦܐ ܗܬܐ ܡܕܐ ܡܘܗܝܡܝܘ ܓܠܒܐ ܒܚܝܐ ܕܘ ܥܡܝܕܢ. ܟܘܡܢܘ ܟܘܠܙܡ ܐܘ ܡܝܕܢܘ ܡܝܣܡ ܐܘܥܕܘ ܣܬܢܐ ܟܘܡܢܘ ܣܝ ܡܘܬܒܘ ܣܘܪܝܘܝܘ، ܐܬܘܪܘܝܘ، ܟܠܕܘܝܘ، ܒܘ ܐܬܪܐ ܕܝ ܩܡܫܠܘ. ܓܠܒܐ ܦܨܝܚܘܝܢܐ ܕܐ ܓܒܝܕܢ ܘܐ ܫܘܬܘܣܝܕܢ ܟܘܠܢ ܚܕܘܕܐ، ܘܗܪܟܐ ܣܬܢܐ ܟܘܡܢܘ ܐܝܢܐ ܩܕ ܠܘ ܗܘܐ ܠܢ ܗܢܝ ܓܠܒܐ ܟܘܪܟܡܝܢܐ ܠܗ، ܕܠܘ ܗܘܐ ܠܢ ܓܒܝܢܘ ܠܘ ܥܡܢܘ، ܠܘ ܟܡܘܛܝܢܐ ܠܘ ܢܝܫܝܕܢ، ܘܒܪܝܬܘ ܢܩܗܪܬܘ ܠܘ ܟܚܫܘܢ ܚܫܘ. ܢܩܗܪܬܘ ܟܘܡܢܘ ܚܘ ܬܘܕܝ ܓܠܒܐ ܠܝ ܡܩܒܠܘܢܬܘ ܣܡܟܘ ܥܡܝܢܐ، ܬܘܕܝ ܠܐܣܝܪܝܐ TV، ܦܨܝܚܘܝܢܐ، ܟܠܝܢܐ ܡܥܕܪܘܢܐ ܕܝܕܢܐ، ܬܘܕܝܘܬܐ ܘܟܫܝܪܘܬܘ ܐܠܝܟܘ، ܬܘܕܝ. ܬܘܕܝ ܣܓܝ ܕܟܬܬ ܐܥܡܝܢܐ، ܟܛܠܒܠܘܟ ܠܠܝܘ ܒܣܝܡܘ ܐܥܡܝܢܐ. ܬܘܕܝ ܓܠܒܐ ܐܠܝܟܘ. ܦܪ̈ܓܢܐ ܪ̈ܚܝܡܐ، ܐܘܥܕܘ ܟܠܐ ܐܥܡܝ ܐܘ ܓܘܪܓ ܥܝܣܘ، ܗܝܘ ܡܠܦܢܘ ܕܝ ܓܘܕܘ ܕܢܝܢܘܐ ܘܕܘ ܚܘܕܪܐ ܐܬܘܪܝܐ ܕܒܝܬ ܢܗܪܝܢ ܓܘ ܬܣܠܘ. ܒܫܝܢܐ ܐܝܒܘܟ ܓܘܪܓ. ܒܫܝܢܐ ܒܫܠܘܡܐ، ܐܠܗܐ ܥܝܢܐ. ܓܘܪܓ، ܣܓܝ ܦܨܝܚܘܝܢܐ ܕܟܬܬ ܐܕܝܘܡܐ ܗܪܟܐ ܒܝܢܘܬܝܢܐ ܘܟܘܕܥܘܢܐ ܓܠܒܐ ܣܬܐ ܟܬܥܒܬ، ܐܝܢܐ ܩܕ ܟܡܠܦܬ ܐ ܥܠܝܡ̈ܐ ܕܝ ܓܘܕܘ ܕܘ ܪܩܕܘ. ܐܕܪ ܒܗܘܠ ܥܕܘ ܚܙܐܠܘܟ ܐܘ ܝܘܡܢܘ، ܐܘ ܠܠܝܢܘ؟ ܕܫܪܘܠܘ ܬܘܕܝ ܓܠܒܐ ܐܠܟܘ ܣܬܐ ܕܟܘܓܪܫܘܬܘ ܐ ܚܓܝܕܢ، ܟܘܡܦܨܘܚܝܢܐ ܝܢܐ ܩܕ ܟܘܬܘ ܒܝܢܘܬܝܢܐ، ܟܘܗܘܐ ܠܢ ܣܒܪܘ ܓܠܒܐ ܪܒܘ. ܠܠܝܘ ܓܠܒܐ ܥܬܝܪܘ، ܡܪܕܘܬܢܘܝܘ ܓܠܒܐ ܒܣܝܡܘ، ܦܨܝܚܘܝܢܐ ܕܟܝܬ ܙܡܘܪܐ، ܟܝܬ ܪܩܕܘ ܘܥܡܘ ܟܠܗ ܦܨܝܚܘܝܘ، ܘܐܚܢܐ ܣܬܢܐ ܡܝ ܘܠܝܬܝܕܢ ܕܗܘܐ ܠܢ ܙܒܢܘ، ܕܡܚܘܝܢܐ ܐܫܡܘ ܐܝ ܡܪܕܘܬܐ ܘܕܘ ܦܘܠܟܠܘܪܣܬܢܐ، ܦܨܝܚܘܝܢܐ ܓܠܒܐ ܣܓܝ. ܗܘ ܚܝܘ، ܐܘ ܚܓܘ ܟܘܐ ܫܟܠ ܚܪܢܐ ܝܢܐ ܩܕ ܗܘܝܘ ܐܝܓܘܕܐ ܕܘ ܦܘܠܟܠܘܪ ܐܥܡܝܢܐ، ܟܘܐ ܓܠܒܐ ܡܪܕܘܬܢܝܘ ܘܣܓܝ ܦܨܝܚܘܝܢܐ. ܓܘܪܓ، ܐܕܪܒܐ ܟܘ ܚܘܙܬ ܕܘ ܥܡܝܕܢ ܟܕܥܝܢܐ ܒܥܣܩܘܬܐ ܝܘ ܒܘ ܐܬܪܐ، ܟܬܠܘܟ ܐܣܝܪܘܬܐ ܥܡ ܢܫ̈ܐ ܕܘ ܐܬܪܐ، ܝܥܢܝ ܐܕܪܒܐ ܟܘ ܥܝܫܝ ܬܡܐ؟ ܡܬܝܩܢܬ، ܝܥܢܝ ܗܫ ܟܬܠܢ ܥܠܝܡ̈ܐ ܘܥܠܝܡܘܬ̈ܐ ܟܫܝܪ̈ܐ ܬܡܐ، ܟܝܬ ܥܡܐ، ܝܥܢܝ ܢܦܩ ܡܐ ܬܡܐ، ܒܣ ܟܘ ܚܘܙܝܢܐ ܡܐ ܐܣܘܪܐ ܕܟܬܠܝ ܥܡ ܚܒܪ̈ܘܢܐ ܕܝ ܬܡܐ، ܡܘ ܐܗܠ ܕܟܬܠܢ، ܗܫ ܟܬܠܢ ܣܒܪܐ ܕܟܦܝܫܝ ܒܘ ܐܬܪܐ، ܠܐ ܟܛܪܝ ܡܘ ܐܬܪܬܐ، ܐܠܐ ܐܚܢܢ ܒܫܟܠ ܕܩܘܕܪܝܢܐ ܡܥܘܢܝܢܐ ܢܐ، ܩܕ ܫܡܢܘ ܐܕ ܠܠܝܘ ܘܠܠܝܢܘ ܕܡܝܢܐ ܕܘ ܚܓܘ ܕܣܝܡ، ܡܥܕܪܢܘܬܐ ܠܘ ܐܬܪܐ ܕܡܝܢܐ، ܟܡܝܢܐ ܬܘܕܝ ܓܠܒܐ ܐܠܗ ܘܟܫܝܪܘܬܐ ܐܠܗ، ܠܪܟܐ ܕܟܘ ܣܝܡܐ ܐܘ ܚܕ ܚܓܐ ܕܟܘܒܢ ܣܒܪܘܣܬܐ ܠܥܠܝܡ̈ܐ ܕܢ ܘܥܠܝܡܘܬ̈ܐ ܕܢ، ܕܦܝܫܝ ܒܘ ܐܬܪܐ ܕܩܘܕܪܝܢܐ ܒܡܫܟܠ، ܐܝܢܐ ܫܟܠ ܕܗܘܐ ܕܡܥܕܪܝܢܐ ܢܐ ܬܡܐ ܝܥܢܝ. ܗܘ ܚܝܘ، ܗܘ ܚܝܘ. ܡܘ ܒܐ ܡܘ ܚܒܪܘܟ ܝܘ، ܬܘܕܝ ܣܓܝ ܓܘܪܓ ܘܣܓܝ ܦܨܝܚܘܝܢܐ ܕܟܬܬ ܒܝܢܬܝܢܐ، ܘܟܘ ܛܠܒܪܠܘܟ ܟܫܝܪܘܬܐ ܠܘ ܙܒܢܐ ܕܥܬܝܕ، ܘܠܐ ܛܪܬ ܡܝ ܐܝܓܘܕܐ ܕܢܝܢܘܐ، ܘܐܢ ܫܐ ܐܠܗ ܐܠܗܐ ܗܒܠܘܟ ܚܝܠܐ ܒܘ ܡܝܕܢܐ. ܬܘܕܝ ܓܠܒܐ، ܐܢܐ ܐܝ ܡܪܕܘܬܐ ܒܓܫܡܝܘ ܠܝ ܒܝ، ܝܥܢܝ ܒܠܠܝܘܬܐ ܣܬܝ ܚܬܐ ܐܝܢܐ ܩܕ ܟܘܝܢܐ ܕܡܝܟܐ ܠܟܘ ܥܕܢܐ ܟܘ ܡܚܣܢܐ ܪܘܚܝ ܟܘ ܪܩܕܢܐ، ܒܐܕ ܡܝܘ ܟܘ ܛܠܒܢܐ ܟܘܫܪܐ ܠܐ ܦܠܘܚܐ ܟܠܗ ܠܐ ܚܘܕܪܐ ܕܢ، ܠܐ ܚܘܝܕܐ ܕܢ، ܠܐ ܣܝܥܘܬܐ ܕܢ، ܟܠܗ ܕܣܝܡܝ ܐܘ ܚܕ ܡܝܕܢܐ ܚܓܐ ܡܦܨܚܢܐ ܝܢܐ، ܒܠܟܐ ܠܘ ܓܠܕܝ ܕܢ ܠܐ ܬܢܐ ܦܨܝܚܘܝܐ ܓܠܒܐ ܥܠ ܕܟܬܠܢ ܐܫܡܘ ܐܝ ܚܝܪܬܐ ܕܢ ܥܠ ܐܘ ܐܬܪܐ، ܐܠܐ ܓܠܘܙܡ ܣܝܡܝܢܐ ܐܘ ܚܕ ܡܝܕܐ ܩܢܐ ܕܗܘܐ ܐܘ ܡܝܕܐ ܕܢܘܦܩ ܡܪܟܐ ܘܒܝܢܐ ܠܗ ܡܥܕܪܢܘܬܐ ܠܬܡܐ، ܬܘܕܝ ܓܠܒܐ ܐܠܟܘ، ܟܘ ܒܝܢܐ ܐܫܠܘܡܐ ܕܝ ܠܟܠ ܥܡܐ ܕܢ ܕܟܘ ܫܡܥ ܠܢ ܗܪܟܐ ܘܬܡܐ. ܬܘܕܝ ܓܠܒܐ ܐܠܟܘ. ܬܘܕܝ ܣܓܝ ܓܘܪܓ، ܐܠܘܟ ܣܐ ܠܠܝܘ ܒܣܝܡܐ. ܬܘܕܝ ܠܠܝܘ ܒܫܠܘܡܐ. ܦܪ̈ܓܢܐ ܡܝܩܪ̈ܐ، ܟܠܐ ܥܘܕܘ ܐܘ ܥܠܝܡܐ ܣܒܪܝܘܣ ܐܥܡܝ ܗܝܐ ܝܘ ܒܣܚܬܐ ܕܟܢܘ ܣܘܪܝܝܐ، ܘܐܕܝܘܡ ܡܫܬܘܬܦܐ ܐܥܡܝܢܐ ܒܘ ܡܘܪܝܐ ܕܘ ܬܫܬܥܢܝܐ ܕܝ ܥܐܕܐ. Severius, herzlich willkommen bei uns. Dankeschön, hallo. Severius, ich weiß, dass ihr heute den zweiten Platz gemacht habt. Wie zufrieden bist du denn damit? Absolut. Also bisher haben wir in den Turnieren meistens eher den dritten Platz geholt, deswegen ist eine Steigerung, sehr schön. Okay. Und wie siehst du bisher diesen Abend heute? Gefällt mir sehr, also die Hafla ist super. Schön. Und wie siehst du das so, dass mit der ganzen Spendenaktion für unsere Leute im Irak und Syrien, wie siehst du überhaupt die Situation? Also, ich finde es sehr, sehr gut von SOS und IJM und allen anderen Organisationen, dass sie so etwas auf die Beine stellen. Und das ist auch absolut notwendig, um unser Volk im Irak und Syrien zu unterstützen. Du bist ja auch bei ܟܢܘ ܣܘܪܝܝܐ im Vorstand. Habt ihr auch schon was für unsere Leute im Irak oder in Syrien gemacht? Oder habt ihr Kontakt zu den Menschen dort? Also, wir sind ja hauptsächlich ein Bildungsverein und da das außerhalb unseres Themenbereiches ist, haben wir mehr unsere Mitglieder dazu motiviert, in den anderen Organisationen mitzuwirken. Ah, okay, auch schön. Vielen Dank, Severius, dass du hier bei uns einfach mal vorgesprochen hast. Und ich wünsche dir noch einen schönen Abend mit uns. Danke, gleichfalls. ܦܪ̈ܓܢܐ ܪ̈ܚܝܡܐ، ܟܠܐ ܥܘܕܘ ܥܡܝ ܐܘ ܐܝܣܪܐܝܠ، ܗܝܣܐ ܥܠܝܡܐ ܡܝ ܘܝܣܒܐܕܢ ܝܘ، ܗܝܣܐ ܐܕܝܘܡ ܡܫܬܘܬܦܠܗ ܕܐ ܒܘ ܬܫܬܥܢܝܐ ܕܝ ܥܐܕܐ. ܐܝܣܪܐܝܠ، ܒܫܝܢܐ ܐܒܘܟ. ܫܠܡܐ ܒܟܘܟܘ. ܐܝܣܪܐܝܠ، ܟܕܥܢܐ ܗܬܘ ܡܬܚܐ ܐܕܝܘܡ ܐܘ ܕܪܓܐ ܩܡܝܐ. ܐܕܪܒܐ ܟܘ ܚܘܙܬ ܐܘ ܡܝܕܢܐ، ܦܨܝܚܘܝܐ ܗܬ؟ ܦܨܝܚܘܝܢܐ ܓܠܒܐ، ܦܨܝܚܘܝܢܐ ܕܝܢܐ ܩܕ ܟܘ ܚܕ ܠܠܝܐ، ܟܘ ܚܕ ܬܘܪܢܘܐ، ܦܨܚܢܐ ܓܠܒܐ ܕܝܢܐ ܩܕ ܟܘ ܥܡܐ ܕܢ ܡܚܕܘܕܐ، ܘܦܨܝܚܘܝܢܐ ܕܝܢܐ ܩܕ ܟܠ ܩܕ ܟܘ ܣܕܘܚܐ. ܚܝܘ. ܒܣ ܐܘ ܠܠܝܢܐ ܣܝܡ ܠܝ ܡܥܕܪܢܘܬܐ، ܕܐܕ ܙܘܙ̈ܐ ܟܠܗ ܕܢܦܩܝ ܡܘ ܚܓܢܐ ܕܙܢܐ ܠܘ ܐܬܪܐ، ܐܕܪܒܐ ܟܘ ܚܘܙܬ ܐܘ ܡܝܕܢܐ؟ ܡܝܕܐ ܓܠܒܐ ܫܦܝܪܐ ܕܝܢܐ ܩܕ ܩܘܕܪܝܢܐ ܐܚܢܐ ܗܪܟܐ ܟܘ ܥܝܫܝܢܐ، ܟܬܢ ܟܠ ܡܝܕܐ، ܩܘܕܪܝܢܐ ܬܘ ܒܠܠܝܘܣ ܕܦܘܠܓܝܢܐ ܐܘ ܡܝܕܐ ܟܬܢ، ܐܡܐ ܐܢܣܢ̈ܐ، ܐܡܐ ܐܚܘܢܘܢ̈ܐ ܕܢ ܕܟܬܢ ܒܘ ܐܬܪܐ ܕܟܘ ܠܘܙܡ ܐܘ ܡܝܕܢܐ، ܡܝܕܐ ܓܠܒܐ ܫܦܝܪܐ ܝܘ. ܗܬ ܟܬܠܘܟ ܐܣܝܪܘܬܐ ܥܡ ܢܫ̈ܐ ܡܘ ܐܬܪܐ، ܟܬܢܐ ܐܘܚܐ ܒܥܣܩܘܬܐ، ܟܬܟܘ ܢܫ̈ܐ ܗܫ ܒܘ ܐܬܪܐ؟ ܠܐ، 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 ܠܐ. ܐܘ ܥܡܐ ܕܢ ܟܠ ܗܪܟܐ ܝܘ، ܐܗܠܐ ܕܢ ܟܠ ܗܪܟܐ ܝܘ. ܒܣ ܬܘ ܐܗܠܐ ܕܢ، ܠܘ ܐܗܠܐ ܕܢ، ܐܘ ܥܡܐ ܕܢ، ܐܘ ܐܕܡܐ ܕܢ ܚܝܘ. ܕܝܢܐ ܩܕ ܟܘ ܫܡܥܝܢܐ ܛܝܒ̈ܐ، ܕܠܢ ܫܦܝܪ̈ܐ، ܟܘ ܝܗܒܠܢ ܡܘ ܡܝܕܢܐ. ܘܕܝܢܐ ܩܕ ܟܘ ܬܘܝܠܢ ܐܡܟܢ ܬܘ ܒܘ ܘܠܐ ܒܣܬ، ܘܕܝܢܐ ܡܥܘܢܝܢܐ ܢܐ ܘܦܨܘܚܝܢܐ ܓܠܒܐ. ܗܘ ܚܝܘ، ܠܒܝܢܐ ܟܠܝܢܐ ܬܒܝܪܐ ܒܘ ܡܝܕܢܐ. ܬܘܕܝ ܣܓܝ ܕܟܬܬ ܒܝܢܬܝܢܐ ܐܝܣܪܐܝܠ، ܘܟܘ ܛܠܒܠܘܟ ܠܠܝܘ ܒܣܝܡܐ، ܬܘܕܝ. ܬܘܕܝ ܐܚܘ، ܬܘܕܝ ܓܠܒܐ. ܦܪ̈ܓܢܐ ܪ̈ܚܝܡܐ، ܟܠܐ ܥܡܝ ܥܘܕܘ ܣܢܚܪܝܒ ܓܪܝܓܘ، ܗܝܐ ܝܘ ܡܫܬܐܠܢܐ ܕܘ ܚܘܝܕܐ ܕܥܠܝܡܘܬܐ ܕܐܘܪܝܦܝ. ܒܫܝܢܐ ܐܒܘܟ ܣܢܚܪܝܒ. ܫܠܡܐ. ܣܢܚܪܝܒ، ܟܝܒܘܟ ܕܡܬ ܠܢ، ܟܠ ܫܬܐ ܟܣܝܡܝܬܘ ܐܘ ܚܓܢܘ، ܒܣ ܐܝ ܫܬܬܐ ܣܡܟܘ ܐܘ ܚܓܘ ܘܐܝ ܡܥܕܪܢܘܬܐ ܟܠܗ ܟܡܫܕܪܬ ܠܗ ܠܘ ܐܬܪܐ ܐܘܪܢܝܘ. ܒܫܘܠܐ ܕܪܫ ܠܢ ܐܘ ܫܘܠܐ ܒܣܚܕܐ ܒܟܣܝܡܝܢܐ ܚܓܘ ܐܕ ܫܬܐ ܐܘ ܠܐ، ܐܠܘ ܥܡܝܕܢ ܟܥܝܫ ܙܒܢܐ ܓܠܒܐ ܥܣܩܐ ܒܘ ܐܬܪܝܕܢ. ܡܘܟܐ ܐܚܢܢ ܕܪܫ ܠܢ ܘܡܕ ܠܢ ܐܘ ܦܘܣܩܢܐ، ܐܝܕܐ ܡܝ ܣܡ ܚܓܘ، ܡܓܒܘܪ ܗܘܐ ܚܓܘ ܠܕܝ ܡܥܕܪܢܘܬܐ، ܟܠ ܡܕܐ ܕܥܒܪ ܒܘ ܚܓܝܕܢ، ܟܠ ܡܕܐ ܕܥܒܪ ܒܘ ܝܡܢܐ، ܕܘܒܝܢܢ ܠܡܥܕܪܢܘܬܐ ܠܘ ܥܡܝܕܢ ܒܘ ܐܬܪܐ. ܗܘܟܐ ܡܕܪ ܣܓܝ ܫܦܝܪܘ ܣܢܚܪܝܒ، ܡܬܝܩܢܢܐ ܡܘܟܐ ܐܬܝ ܡܢܝܢܐ ܪܒܐ ܠܘ ܚܓܘܣܬܐ، ܥܠ ܕܟܬܝܘ ܗܘܟܐ ܐܝ ܡܥܕܪܢܘܬܐ ܟܠܗ ܕܢܦܩܐ ܡܪܟܟܙܝܐ ܠܘ ܐܬܪܐ. ܟܬܠܘܟ ܐܣܝܪܘܬܐ ܥܕܘ ܥܡ ܥܡܝܕܢ ܕܘ ܐܬܪܐ، ܐܕܪܒܘܟ ܬܡܐ ܟܥܝܫܝ؟ ܟܬܠܢ ܒܫܪܐ ܐܣܪܐ ܓܠܒܐ ܥܡܘܩܐ ܘܓܠܒܐ ضعف. ܐܕܘ ܐܘ ܥܡܐ ܟܥܝܫ ܙܒܢܐ ܓܠܒܐ ܥܣܩܐ، ܟܕܡܟ ܐܠܘ ܐܪܚܐ، ܟܕܡܟ ܐܠܘ ܬܝܢܐ ܕܘ ܡܬܪܐ، ܐܠܘ ܡܬܪܐ ܢܚܬ ܓܠܒܐ ܒܘ ܐܬܪܐ، ܘܓܠܒܐ ܣܢܝܩܘܝܐ ܕܡܥܕܪܢܘܬܐ ܕܘ ܥܡܝܕܢ ܕܝ ܒܪܝܬܐ ܟܠܗ، ܘܒܫܪܐ ܐܘ ܥܡܝܕܢ ܕܝ ܒܪܝܬܐ ܟܠܗ ܣܐ ܟܡܥܕܪ. ܒܣ ܠܐ ܬܝܘ ܡܟܦܝܢܐ، ܡܘܟܐ ܟܠ ܢܫܐ ܟܠܙܡ، ܒܐܕܪܒܐ ܟܬܠܗ إمكان، ܐܝܟܐ ܟܦܠܚ، ܣܝܡ ܕܙܠܗ ܡܥܕܪܢܘܬܐ ܠܘ ܥܡܝܕܢ ܣܐ ܕܘ ܐܬܪܐ. ܒܣ ܠܘ ܛܘܥܐ ܣܐ ܐܘ ܦܘܠܚܢܝܕܐ ܒܝܕܘܠܐ ܟܥܝܫ، ܐܘ ܥܡܝܕܢ ܣܐ ܒܓܠܘܬܐ ܟܥܝܫܐ ܦܘܪܫܢܐ ܘܦܘܪܫܢܐ ܡܥܢܐ ܣܝܦܘܝܐ. ܘܟܠܙܡ ܐܠܘ ܡܕܐ ܣܐ ܡܩܒܠ ܕܘ ܡܕܢܐ ܣܐ ܦܠܚܝܢܐ ܘܗܘܝܢܐ ܠܣܬܡܪܐ. ܗܘܟܐ ܝܘ ܓܠܒܐ ܫܦܝܪܘ ܡܪܠܘܟ ܣܢܚܪܝܒ، ܬܘܕܝ ܓܠܒܐ ܘܓܠܒܐ ܦܨܝܚܘ ܝܢܐ ܕܣܡܟܘ ܚܓܢܘ ܘܕܡܫܕܪܝܬܘ ܐܕ ܙܘܙ̈ܐ ܟܠܗ ܕܢܦܩܝ ܡܘ ܚܓܢܘ ܠܘ ܐܬܪܐ، ܘܟܛܠܒܠܘܟ ܠܘ ܙܒܢܐ ܕܥܬܝܕ ܟܫܝܪܘܬܐ ܘܬܘܕܝ ܣܓܝ، ܘܟܛܠܒܠܘܟ ܠܠܝܐ ܒܣܝܡܐ. ܬܘܕܝ ܣܓܝ. ܟܬܒܠܢ ܡܘܪ̈ܝܐ ܐܫܬܥܢܝܘ ܕܝ ܥܐܕܐ، ܒܩܡܝܬܐ ܟܡܩܕܡܝܢܐ ܬܘܕܝܬ̈ܐ ܣܓܝ ܠܓܘܕܐ ܡܫܬܘܬܦܐ ܟܠܗ ܥܡܝܢܐ. ܟܫܟܦܘ. Qamishli, Berlin, dritter Platz. ܟܠܐ ܥܕܘ ܐܘ ܥܠܝܡܐ ܐܘ ܪܒܝܠ ܐܥܡܝ. ܒܫܝܢܐ ܐܝܒܘܟ ܪܒܝܠ. ܬܘܕܝ، ܒܫܝܢܐ ܐܝܒܟܬܝ. ܪܒܝܠ، ܐܕܪܒܐ ܗܘܠ ܥܕܘ ܟܐ ܚܙܬ ܐܘ ܠܠܝܢܐ؟ ܐܘ ܠܠܝܢܐ ܓܠܒܐ ܒܣܝܡܐ ܗܘܝܐ. ܢܫ̈ܐ ܓܠܒܐ ܐܣܢ. Ja. ܟܐ ܕܥܝܢܐ ܥܕܘ ܥܡܝܕܢ ܓܠܒܐ ܒܥܣܩܘܬܐ ܗܘܝܐ ܒܘ ܐܬܪܐ. ܟܬܠܘܟ ܚܕ ܬܐܣܝܪܘܬܐ ܥܡ ܢܫ̈ܐ، ܟܬܟܘ ܢܫ̈ܐ ܗܫ أهل ܒܘ ܐܬܪܐ؟ ܐܚܢܢ ܟܬܢ أهل ܒܘ ܐܬܪܐ، ܒܘ ܙܘܝܕ ܐܚܢܢ ܡܩܪܝܣܐ، also ܒܩܪܝܣܐ ܕܘ ܛܘܪܢܐ. ܥܣܩܘܬܐ ܟܝܬܐ ܬܡܐ ܟܙܝܥܝ ܙܚܬܐ ܟܝܬܐ. Ja. ܘܚܐ ܓܢܐ ܟܠܗ ܗܘܟܐ ܣܝ ܡܥܕܪܢܘܬܐ ܟܠܗ ܓܙܠ ܠܘ ܐܬܪܐ. ܗܕܣܐ ܗܘܟܐ ܟܐ ܚܙܬ ܠܗ ܐܘ ܡܝܕܢܐ، ܝܥܢܝ، ܛܘܝܐ؟ ܓܠܒܐ ܛܘܝܐ، ܓܠܙܡ ܐ ܫܘܬܐܣ̈ܐ ܘܐ ܚܘܙܪ̈ܐ ܟܠܗ ܗܘܟܐ ܣܝܡܝ ܐ ܙܘܙ̈ܐ ܕܢܦܩܝ ܒܚܓܐ ܒܡܝܕܢܐ، ܓܠܙܡ ܕܒܢܐ ܟܠܗ ܡܥܕܪܢܘܬܐ ܠܘ ܥܡܝܕܢ ܟܬܝܐ ܒܩܪܝܣܐ ܒܘ ܥܝܪܩ، ܒܣܘܪܝܐ، ܟܠ ܡܕܐ، ܓܠܙܡ ܥܘܢܢܐ. ܗܘܟܐ ܝܘ. ܬܘܕܝ ܣܓܝ، ܪܒܝܠ، ܟܬܬ ܗܕܣܐ ܐܕܝܘܡ ܥܡܝܢܐ ܘܟܐ ܛܠܒܠܘܟ ܠܠܝܐ ܒܣܝܡܐ ܗܫ. ܐܘܢܣܐ ܟܐ ܒܥܝܢܐ ܫܠܡܐ ܠܐܣܘܪܝܐ TV، ܛܠܒܢܐ ܡ ܐܠܗܐ ܕܢܦܩ، إن شاء الله ܕܢܦܩ ܒܘ تلفزيون، ܩܢܐ ܐܘ ܥܡܝܕܢ ܡܦܨܚ ܓܠܒܐ ܒܘ تلفزيونܢܐ. ܬܘܕܝ ܣܓܝ ܪܒܝܠ. ܬܘܕܝ ܠܟܘ. ܦܪ̈ܓܢܐ ܪ̈ܚܝܡܐ، ܥܕܘ ܟܠܐ ܥܠܝܡܐ ܟܫܝܪܐ ܐܥܡܝ ܐܘ ܕܘܝܕ ܕܝܡܝܐ. ܒܫܝܢܐ ܐܝܒܘܟ ܕܘܝܕ. ܬܘܕܝ ܐܠܢ، ܒܫܝܢܐ. ܕܘܝܕ، ܟܐ ܕܥܘܢܐ ܓܠܒܐ ܬܥܝܒܐ ܐܝܢܐ ܩܕ ܡܚܕܪܟܘ ܚܐ ܓܢܐ. ܐܕܪܒܐ ܗܘܠ ܥܕܘ ܟܐ ܚܙܬ ܐܘ ܠܠܝܢܐ؟ ܐܘ ܠܠܝܐ ܓܠܒܐ ܒܣܝܡܐ ܫܦܚ ܐܠܢ، ܕܪܣܬܐ ܥܕܘ ܡܠܚ ܙܐ ܬܪܝ ܡܝܪܚܐ ܫܓܝܠܢ ܥܕܘ ܠܘ ܚܐ ܓܢܐ، ܒܣ ܓܠܒܐ ܦܨܝܚܐ ܝܢܐ ܥܡܐ ܡܝ ܡܕܝܢܬܐ ܕܐܠܡܢܝܐ ܟܠܗ ܐܬܝ ܠܐܪܟܐ، ܘܠܝ ܡܥܕܪܢܘܬܐ ܝܘ ܠܘ ܥܡܝܕܢ ܕܘ ܥܝܪܩ، ܘܐ ܙܘܙ̈ܐ ܟܠܗ ܓܙܢ ܬܡܐ، ܡܘܟܐ ܓܠܒܐ ܦܨܝܚܐ ܝܢܐ ܐܬܝ ܥܡܐ ܓܠܒܐ ܠܐܪܟܐ. ܡܠܬܡܟܘܣܐ ܓܘܠܐ، ܢܩܬܐ ܟܝܬܐ ܥܣܩܘܬܐ ܒܘ ܡܝܕܢܐ. ܓܒܪܐ ܝܘ ܟܠܗ ܟܡ ܫܝܠܝ ܡܥܘܢܝܢܟܘ، ܒܣ ܐ ܟܠܘܬ ܐܘ ܐ ܙܘܙ̈ܐ ܐܘ ܐ ܓܘܠܐ ܓܙܢ ܕܪܣܬܝ ܠܬܡܐ، ܟܦܠܝ ܕܡܢܠܟ ܡܩܡ ܐܙܢ ܐ ܓܘܠܐ ܠܬܡܐ، ܗܢܐ ܡܘ ܚܘܕܪܐ Save Our Souls ܐܙܢ ܠܬܡܐ، ܘܗܢܐ ܐܝܕܐ ܒܐܝܕܐ ܗܘ ܐ ܟܠܘܬ ܠܘ ܥܡܝܕܢ ܐ ܙܘܙ̈ܐ. ܡܘܟܐ ܐ ܓܘܠܐ ܣܬܐ ܘܐ ܙܘܙ̈ܐ ܕܘ ܚܐ ܓܢܐ، ܗܢܐ ܓܙܢ ܠܬܡܐ ܠܘ ܥܝܪܩ ܘܕܒܢܐ ܠܘ ܥܡܝܕܢ ܬܡܐ. ܗܘܟܐ ܡܕܐ ܓܠܒܐ ܫܦܝܪܐ ܝܘ. ܬܘܕܝ ܣܓܝ ܕܘܝܕ ܘܦܨܝܚܐ ܝܢܐ ܕܟܬܬ ܐܕܝܘܡ ܐܥܡܝܢܐ. ܬܘܕܝ ܓܠܒܐ ܐܠܝܟܘܣܬܐ ܐܠܢ، ܦܨܝܚܐ ܝܢܐ ܕܟܠܝܬܘ ܗܪܟܐ ܐܥܡܝܢܢ. ܬܘܕܝ ܣܓܝ ܕܘܝܕ. ܦܪ̈ܓܢܐ ܪ̈ܚܝܡܐ، ܥܕܘ ܟܐ ܡܛܝܢܐ ܠܝ ܚܪܝܬܐ ܕܝ ܬܚܪܣܬܝܕܢ، ܘܟܐ ܛܠܒܢܐ ܢܩܐ ܚܪܝܬܐ ܡܢܝܟܘ ܕܒܘܬܘ ܡܥܕܪܢܘܬܐ ܠܝ ܓܘܕܐ ܕ Save Our Souls. ܥܕܘ ܢܩܐ ܚܪܝܬܐ ܟܐ ܡܚܘܝܢܐ ܐܝ ܟܢܛܘܢܘܡܐ ܥܠ ܝ شاشة، ܗܬܘܣܐ ܡܫܕܪܝܬܘ ܟܠܘܐ، ܗܢܐ ܡܕܐ ܓܠܒܐ ܣܓܝ ܐܘܠܨܝܐ ܕܘ ܥܡܝܕܢ ܣܢܝܩܐ ܠܘ ܡܝܕܢܐ. ܬܘܕܝ ܣܓܝ ܟܬܬ ܗܘܐ ܐܥܡܝܢܐ، ܟܐ ܡܢܐ ܦܘܫܘܢ ܒܫܠܡܐ ܗܠ ܬܚܪܣܬܐ ܚܪܝܬܐ. Hey! Thank you.